ມີບົດຮຽນບົດໜຶ່ງ ຂ້ອຍຊິຈຳຮອດມື້ຕາຍເລີຍພີ່ນ້ອງເອີຍ. ແລ້ວມື້ນີ້ຊິອອກມາເວົ້າສູ່ພີ່ນ້ອງຟັງ ເຕືອນກັນສາກ່ອນເນາະ. ເລື່ອງພີ່ເລື່ອງນ້ອງນີ້ສຳຄັນທີ່ສຸດເລີຍເນາະ. ພີ່ນ້ອງລະມັດລະວັງ, ບ່າວກ້ອງເສຍເງິນເກືອບ 100,000 ບາດ ຍ້ອນຄຳວ່າພີ່ນ້ອງ, ຍ້ອນວ່າຢາກຊ່ອຍ. ແຕ່ເວລາເດືອດຮ້ອນຈິງໆ, ເຮົາເດືອດຮ້ອນຈິງໆ ເຂົາບໍ່ແມ້ແຕ່ຊິຕອບແຊັດຕອບລາຍເຮົາເລີຍ, ມິດຊີລີ. ແລ້ວເຂົາບໍ່ຄິດຊິສົ່ງຄືນເຮົາອີກ. ເກືອບ 2 ປີແລ້ວດຽວນີ້ພີ່ນ້ອງ, ວ່າຊິບໍ່ອອກມາເວົ້າເນາະ, ແຕ່ຊິອອກມາເຕືອນໄພກັນ ສຳລັບຄົນທີ່ບໍ່ຮູ້, ສຳລັບຄົນທີ່ຄິດວ່າພີ່ນ້ອງນີ້ສຳຄັນ, ສຳຄັນຢູ່ບາງຄົນເນາະ. ບາງຄົນນະ ເຂົາຄິດເຮົາເປັນພີ່ນ້ອງ, ແຕ່ບາງຄົນນະ ເຂົາຄິດວ່າເຮົາເປັນຄວາຍເດ້. ຊິບອກໃຫ້ ພີ່ນ້ອງຕ້ອງຄິດດີໆ ກ່ອນຊິຊ່ວຍເຫຼືອ. ພີ່ນ້ອງຄືກັນເນາະ, ພີ່ນ້ອງດີກໍມີ, ພີ່ນ້ອງທີ່ບໍ່ໄດ້ຄິດໂຕເຮົາເປັນພີ່ນ້ອງກໍມີຄືກັນເນາະ. ເວົ້າສູ່ກັນຟັງແນວນີ້ຊະພີ່ນ້ອງ, ເຕືອນໄພກັນສາກ່ອນ, ດຽວພີ່ນ້ອງຊິເປັນຄວາຍຄືບ່າວກ້ອງເນາະ. ບ່າວກ້ອງເສຍເງິນເກືອບ 100,000, ເກືອບ 2 ປີ ຍັງບໍ່ໃຫ້ເລີຍດຽວນີ້ນະ, ມິດຊີລີເລີຍເນາະ. ແລ້ວບໍ່ມີຂ່າວຄາວວ່າຊິຕອບ ມື້ນັ້ນມື້ນີ້ຊິໃຫ້, ບໍ່ແມ່ນເງິນ 10-20 ບາດເດ້ພີ່ນ້ອງ, ພີ່ນ້ອງຢູ່ເນາະ, ແຕ່ວ່າຊິຂໍເງິນກັນໃຊ້ເກືອບ 100,000 ບາດນີ້ມັນບໍ່ໄດ້ໃດເນາະ. ອັນນີ້ບ່າວກ້ອງເສຍໃຈແຮງເນາະ, ຄືວ່າເລື່ອງນີ້ເກັບອຳມາຕະຫຼອດເນາະ, ຄິດວ່າພີ່ນ້ອງຫັ້ນແຫຼະ, ແຕ່ວ່າເຂົາບໍ່ໄດ້ຄິດເຮົາເປັນແນວນັ້ນເນາະ. ຄືວ່າເຫຼືອໃຈຫຼາຍເລື່ອງລາວເລື່ອງນີ້ເນາະ. ເພາະວ່າມື້ນີ້ກໍຢາກອອກມາເວົ້າສູ່ພີ່ນ້ອງຟັງ ແລ້ວບ່າວກ້ອງກໍເຫຼືອອົດເຫຼືອໃຈຫຼາຍເນາະ. ເວລາເຮົາເດືອດຮ້ອນນີ້ ເຂົາບໍ່ຊ່ອຍເຮົາຈັກທີເລີຍ, ເຂົາບໍ່ຮັບຮອດຄຳທີ່ເຮົາອະທິບາຍ. ເວລາເຂົາຢາກໄດ້ນະ ອ້ອນວອນຂໍ. ບ່າວກ້ອງບັດຄົນຊິຕົນຄົນເນາະ, ກະເຈົ້າຂອງກະຊົ່ວແດ່ຈັກໜ້ອຍແຫຼະ ຫຼືວ່າເຫັນອົກເຫັນໃຈຄົນອື່ນ ຫຼືຈັ່ງໃດເນາະ, ຈົນລືມຄິດວ່າຄົນບຸກຄົນນີ້ເປັນຄົນແນວໃດເນາະ. ແຕ່ເຮົາຄິດວ່າເຂົານະເປັນພີ່ນ້ອງເຮົາ, ເຮົາເລີຍຊ່ອຍເຫຼືອເຂົາ, ເຂົາເປັນອ້າຍນ້ອງເອື້ອຍນ້ອງເຮົາເນາະ, ກໍເລີຍຊ່ອຍເຂົາ. ແຕ່ບັດຕານີ້ນະ ຊິຈຳຈົນຮອດວັນຕາຍເນາະ ວ່າມັນຊິບໍ່ມີຊ້ຳໆຊາກໆແບບນີ້ອີກເນາະ, ແລ້ວກໍຊິບໍ່ມີຄຳວ່າຂໍຢືມເງິນແດ່ ເທົ່ານັ້ນເທົ່ານີ້ ຊິບໍ່ມີອີກຕໍ່ໄປເນາະ. ແລ້ວອອກມາເວົ້າໃຫ້ພີ່ນ້ອງຟັງ ມັນເປັນເລື່ອງໃຫຍ່ເລີຍກໍວ່າໄດ້ເນາະ ສຳລັບພີ່ນ້ອງເນາະ. ເພາະວ່າຫຼາຍໆຄົນ ບາງທີເຮົາເດືອດຮ້ອນ ບໍ່ມີໃຜຊ່ອຍເຮົາເດ້ເນາະ ນອກຈາກເຮົາຫາຊ່ອຍຕົວເອງເນາະ. ບາງທີເຂົາເປັນໜີ້ເປັນສິນເຮົາ ເຂົາບໍ່ໄດ້ກະຕືລືລົ້ນ, ເຮົານະຕຸ້ຍຕົວຊິຕາຍ ກະຕືລືລົ້ນ ຢາກຊິຫາສົ່ງເຂົາໃຫ້ມັນໄດ້, ແຕ່ເຂົາບໍ່ໄດ້ຄິດແນວນັ້ນເລີຍ. ຕອນນີ້ນະ ຢາກເວົ້າຈັ່ງຊີ້ຊະພີ່ນ້ອງເອີຍ, ບ່າວກ້ອງບໍ່ໄດ້ອອກມາເວົ້າ ແຕ່ວ່າມັນເຫຼືອອົດເຫຼືອໃຈ ແລ້ວກໍອອກມາເຕືອນພີ່ນ້ອງຄືກັນ. ຄົນທີ່ກຳລັງຄິດແບບບ່າວກ້ອງວ່າ ຖ້າເຮົາຊ່ອຍເຫຼືອເຂົາໄປນີ້ ເຂົາຊິເຫັນເຮົາເປັນຄົນຫຼືເປັນຄວາຍ, ເຂົາຊິຄິດວ່າເຮົາໂງ່ຫຼືເຮົາບໍ່ໂງ່ ເຮົາກໍບໍ່ຮູ້. ໃນຕອນນີ້ພີ່ນ້ອງຕ້ອງລະມັດລະວັງ ເຕືອນເອົາເອງເນາະ, ດຽວຊິເປັນຄວາຍຄືບ່າວກ້ອງເນາະ. ບໍ່ໄດ້ຄິດຄືກັນວ່າມັນຊິເກີດເປັນແບບນີ້. ທີແລກບ່າວກ້ອງກໍຄິດວ່າ ມັນເປັນພີ່ນ້ອງເຮົາ ເລືອດເຮົາວ່າ ແຕ່ບັດຕານີ້ເນາະ ມັນບໍ່ແມ່ນແນວນັ້ນເລີຍບັດຕານີ້. ເລື່ອງລາວເລື່ອງນີ້ມັນກໍເປັນເລື່ອງໃຫຍ່ແຮງບັດຕານີ້ເນາະ ສຳລັບບ່າວກ້ອງເນາະ, ມັນກໍເລີ່ມໄປແລ້ວດຽວນີ້ນະ. ເລື່ອງໃດ? ມັນກໍເລີ່ມເປັນເລື່ອງໃຫຍ່ແຮງພີ່ນ້ອງເອີຍ. ເພາະວ່າມັນເກີດໄລຍະ 2 ປີ ເງິນບໍ່ແມ່ນ 10-20 ບາດຫັ້ນນະພີ່ນ້ອງ. ພີ່ນ້ອງຕ້ອງລະມັດລະວັງເນາະ, ເວລາເຮົາເດືອດຮ້ອນ ເດືອດຮ້ອນຈິງໆ ເຂົາບໍ່ໄດ້ຄິດຊິຊ່ອຍເຮົາເລີຍເນາະ, ເຂົາບໍ່ຄິດຊິຊ່ອຍເຮົາເລີຍເນາະ. ດີນະບ່າວກ້ອງອົດອອມເອົາສູ່ຢ່າງສູ່ແນວເນາະ. ບໍ່ແມ່ນເງິນ 10-20 ບາດນະເນາະ, ບ່າວກ້ອງເລີຍເຫຼືອໃຈແຮງຫັ້ນນະ. ອັນເງິນຈັກອັນ 2-3 ພັນນີ້ກໍຊິເຮັດມັນແລ້ວໄປຊະ. ອັນນີ້ເງິນມັນບໍ່ແມ່ນເງິນໜ້ອຍໆນະພີ່ນ້ອງເອີຍ, ບ່າວກ້ອງກໍເລີຍເຫຼືອໃຈແຮງຫັ້ນນະ. ເງິນເກືອບ 100,000 ບາດນະ ຊິເສຍຟຣີໆແບບນີ້ກໍບໍ່ໄດ້. ຄັນວ່າຊິໃຫ້ກໍຄືບໍ່ສົ່ງຂ່າວຄາວມາໃຫ້ແດ່ຈັກໜ້ອຍຫັ້ນນະ. ພໍໃຫ້ດີອົກດີໃຈ ບໍ່ໃຫ້ຄອງຫັ້ນນະ. ເຮົາເອົາເງິນໃຫ້ເຂົາເດ້, ເອົາເງິນໃຫ້ເຂົາ, ເຮົາບໍ່ໄດ້ແມ່ນຊິໄປຢືມເຂົາເດ້ເນາະ, ອັນນີ້ເຮົາເອົາເງິນໃຫ້ເຂົາ. ນີ້ແຫຼະເນາະພີ່ນ້ອງເນາະ, ຄວາມເຮົາແບບໄວ້ວາງໃຈເຂົາເກີນໄປເນາະ. ຄຳວ່າພີ່ນ້ອງມັນຂ້າກັນໄດ້ແບບນີ້ແຫຼະເນາະພີ່ນ້ອງເນາະ. ແຕ່ວ່າບ່າວກ້ອງໃຈເຢັນສຸດເນາະ, ຄິດວ່າ ຂົາໜ້າຊິບໍ່ມີ. ຄິດບວກຕະຫຼອດເນາະ ຄິດບວກຕະຫຼອດ ແລ້ວບໍ່ໄດ້ເຄີຍຄິດລົບຈັກເທື່ອເນາະ. ຄັນວ່າຄິດລົບຈິງໆ ຢ້ານມີຜິດຖຽງກັນ ຢ້ານມີອາລະວາດ ມີການຕໍ່ປາກຕໍ່ຄຳກັນເນາະ. ແຕ່ວ່າບ່າວກ້ອງບໍ່ຄ່ອຍມັກແບບຄຳແບບນັ້ນເນາະ. ສ່ວນມາກຄັນວ່າເອົາຈິງໆ ຈັງໆ ມາອະທິບາຍເຫດຜົນວ່າຕອນນີ້ຄິດແນວໃດ ເປັນແນວໃດ ສະຖານະການເປັນແນວໃດ ຄືບໍ່ສົ່ງບໍ່ຫຍັງໃຫ້ແດ່ຈັກໜ່ອຍເນາະ ພໍໄດ້ໃຊ້ໄດ້ສອຍເນາະ. ບ່າວກ້ອງກະບໍ່ແມ່ນວ່າຊິຮັ່ງຊິມີເນາະ. ຄັນວ່າເງິນເລັກໆນ້ອຍໆ ບ່າວກ້ອງກໍຊິບໍ່ທວງບໍ່ຖາມດອກ. ອັນນີ້ເງິນມັນເກືອບ 100,000 ບາດເນາະ ບໍ່ແມ່ນຫຍັງພີ່ນ້ອງ. ຄັນແປວ່າເປັນເງິນກີບມັນກໍຫຼາຍເນາະ 50-60 ລ້ານພຸ້ນແຫຼະເນາະ. ເຮົາກໍໄດ້ໄປຕໍ່ຍອດຫຼາຍໆຢ່າງນັ້ນແຫຼະ ຖ້າວ່າເຂົາໃຫ້ເຮົານະ. ແຕ່ວ່າອັນນີ້ເຮົາຍ້ອນວ່າເຮົາວາງໃຈເຂົາເກີນໄປ ສະຫຼ້າໃຈເກີນໄປ ເລີຍໃຫ້ເຂົານະພີ່ນ້ອງ ປະມານນີ້. ອົດເອົາພີ່ນ້ອງເອີຍ ບ່າວກ້ອງກໍໄດ້. ແຕ່ກໍຢາກຝາກເຕືອນພີ່ນ້ອງຄົນທີ່ກຳລັງຊິຄິດຈະຊ່ອຍຍາດຕິພີ່ນ້ອງເນາະ ຫຼືວ່າຜູ້ໃດກໍຊ່າງເນາະພີ່ນ້ອງເນາະ ທີ່ກຳລັງຊິຄິດວ່າແລ້ວກໍໄດ້ ຄິດຊ່ອຍເຫຼືອ. ແຕ່ວ່າເຂົາຄິດວ່າເຮົານີ້ເປັນຄົນເນາະ ເຂົານັດມື້ນັ້ນມື້ນີ້ ຕ້ອງມີລາຍເຊັນ ຫຼັກຖານພະຍານການຢືມ ກູ້ຢືມ ຫຼືວ່າເປັນພີ່ນ້ອງກໍຕາມຊ່າງນະ ດຽວນີ້ນະ. ເພາະວ່າເງິນນີ້ ມັນຊິເອົາເງິນນີ້ຕັດສິນຍາດຕິພີ່ນ້ອງຕົວເອງເນາະ. ມັນຊິເອົາເງິນນີ້ ແບບວ່າຕັດຂາດພີ່ນ້ອງ ຍ້ອນວ່າແບບນີ້ແຫຼະເນາະພີ່ນ້ອງເນາະ. ຄຳວ່າເງິນນະ ມັນປາດໄດ້ທຸກຢ່າງ ນັບແຕ່ເລືອດອັນດຽວກັນແທ້ໆນະ ມັນຍັງຊິປາດຂາດກັນນະພີ່ນ້ອງເອີຍ. ກໍຄືເຮົາເປັນຍາດຕິພີ່ນ້ອງກັນ ເພາະວ່າເອົາເລື່ອງເງິນເຂົ້າມາແລ້ວ ໂອ້ຍ ບໍ່ໄຫວເລີຍ. ຄັນວ່າເຈັບປວດລວດລ້າວອີ່ຫຼີ ເຈັບປ່ວຍໄດ້ໄຂ້ຕ່າງໆນານາ ຄັນວ່າບໍ່ມີອີ່ຫຼີກໍ ມັນຊິຢືມກັນຍາກນະ ໃນເທື່ອໜ້າ ຖ້າວ່າເປັນລັກສະນະແບບນີ້ນະ. ເກືອບ 2 ປີເດ້ພີ່ນ້ອງ ບໍ່ແມ່ນວ່າເລ່ນໆເດ້ເນາະ. ຖ້າວ່າມັນທະຍອຍຈ່າຍກັນໄດ້ ກໍພໍຈ່າຍກັນແລ້ວເນາະ. ອັນນີ້ມັນບໍ່ແມ່ນນະ ມັນບໍ່ໄດ້ຄິດຄືເຮົາຄິດເລີຍຫັ້ນນະ ດຽວນີ້ນະ. ອັນນີ້ກໍບໍ່ຢາກເວົ້າໃຫ້ລູກໃຫ້ເມຍຟັງ ເພາະວ່າກໍຢ້ານເຂົາຄິດນຳຄືກັນເນາະ. ບ່າວກ້ອງກໍໄດ້ເລີຍພະຍາຍາມເຮັດ ພະຍາຍາມຫາທຸກຢ່າງວິທີທາງເນາະ ແຕ່ກໍຈົນບໍ່ຢາກໃຫ້ເລື່ອງລາວເລື່ອງນີ້ເນາະ ມັນເກັບງຳໄປເກືອບ 2 ປີເນາະ ກໍຈົນໄດ້ລະບາຍອອກມາເຕືອນພີ່ນ້ອງນຳ ຄົນທີ່ກຳລັງແບບ ກຳລັງຊິຄິດໃຫ້ຍາດຕິພີ່ນ້ອງຢືມເນາະ. ເຕືອນໄພກັນ ບ່າວກ້ອງນີ້ຫຼາບແລ້ວ ຫຼາບແຮງອີ່ຫຼີເນາະ. ບົດຮຽນບົດນີ້ຊິຈຳຈົນຮອດມື້ຕາຍວ່າ ພີ່ນ້ອງບາງຄົນເຂົາບໍ່ໄດ້ຄິດຄືເຮົາເນາະ. ເຮົາຕ້ອງຄິດໄຕ່ຕອງໃນຈຸດໆນີ້ນຳ. ການທີ່ໃຫ້ຄົນອື່ນຢືມເງິນນີ້ ເຂົາຊິຢືມໄປເພື່ອຫຍັງເນາະ? ເພື່ອເຮັດເພື່ອສ້າງນັ້ນສ້າງນີ້ກໍຊ່າງເຂົາ ແຕ່ວ່າເຮົາຕ້ອງໄຕ່ຕອງດີໆ ວ່າເຂົາຢືມໄປແລ້ວເຂົາຊິໃຊ້ເຮົາບໍ່ເນາະ. ອັນນີ້ສຳຄັນທີ່ສຸດເລີຍພີ່ນ້ອງເອີຍ ຕ້ອງລະມັດລະວັງແຮງ. ເຖິງວ່າເປັນພີ່ນ້ອງກໍຊ່າງຫົວມັນເດີພີ່ນ້ອງເດີ ພີ່ນ້ອງຕ້ອງເບິ່ງດີໆ. ຖືວ່າບ່າວກ້ອງນີ້ເສຍງູໄປແລ້ວປີນີ້ນະ ເສຍງູໄປແລ້ວ ປີນີ້ 2 ປີເນາະ ເສຍງູໄປແລ້ວ. ລາຍບໍ່ຕອບ ແຊັດບໍ່ອ່ານເນາະ ທັງທີ່ເປັນພີ່ນ້ອງກັນແທ້ໆເດ້ເນາະ ທັງທີ່ເປັນພີ່ນ້ອງກັນແທ້ໆ. ແຕ່ວ່າເລື່ອງນີ້ນະ ບ່າວກ້ອງກໍ ໂອ້ ຈັກຊິເວົ້າຈັ່ງໃດ ເຫຼືອອົດຫຼາຍເນາະພີ່ນ້ອງ ເຫຼືອອົດຫຼາຍ ທໍລະມານໃຈຫຼາຍເນາະ. ບາງທີເຮົາເດືອດຮ້ອນຈິງໆ ໂອ້ ບາງທີເຂົາຄືບໍ່ຊ່ອຍເຮົາ ເຂົາຄືບໍ່ຄິດເຫັນເຮົາແດ່ ຄືຕອນເຮົາຄິດເຫັນເຂົາແດ່ເນາະ. ເຫຼືອໃຈເດ້ພີ່ນ້ອງເອີຍ ບາງທີເກັບມາຄິດຈົນນ້ຳຕາໄຫຼ ຈົນໄຫ້ນະ ບ່າວກ້ອງນະ ເຫຼືອໃຈຫຼາຍ ເຫຼືອໃຈຫຼາຍ ບໍ່ຮູ້ອະທິບາຍໃຫ້ໃຜຟັງອີກເນາະ. ຄັນຊິເວົ້າໃຫ້ພໍ່ແມ່ຟັງ ຢ້ານເພິ່ນຄິດນຳ ຢ້ານເພິ່ນຊີຣຽສນຳ ທີ່ຕົນເພິ່ນ ພໍ່ແມ່ກໍໄດ້ ເພິ່ນເຖົ້າເພິ່ນແກ່ແລ້ວ ບໍ່ຢາກໃຫ້ເພິ່ນຄິດໃນເລື່ອງລາວແບບນີ້ຄືກັນເນາະ. ແຕ່ເລື່ອງນີ້ບ່າວກ້ອງກໍຊິບໍ່ໄດ້ເອີ່ຍວ່າຊື່ຜູ້ນັ້ນຜູ້ນີ້ ບໍ່ໄດ້ວ່າຍາດຕິພີ່ນ້ອງຄົນນັ້ນຄົນນີ້ ແຕ່ວ່າຢາກມາເຕືອນໄພເປັນບົດຮຽນໃຫ້ຕົວເອງ ແລ້ວກໍໃຫ້ພີ່ນ້ອງຄົນທີ່ກຳລັງຊິຄິດຄືບ່າວກ້ອງເນາະ ທີ່ຄິດເຫັນອົກເຫັນໃຈເຂົາ ແຕ່ເຂົາບໍ່ໄດ້ຄິດເຫັນອົກເຫັນໃຈເຮົາເລີຍເນາະ. ເລື່ອງລາວອັນນີ້ນະພີ່ນ້ອງ ສຳຄັນອີ່ຫຼີແຮງເນາະ ພີ່ນ້ອງຕ້ອງລະມັດລະວັງໃນຈຸດໆນີ້ແຮງເນາະ. ເພາະວ່າບາງຄົນເຂົາຄິດດີຢູ່ກັບເຮົານີ້ ຕອນເວົ້າ ຕອນຫຍັງ ຕອນທີ່ເຂົາມາເອົານີ້ຄິດດີ ເວົ້າດີ ມື້ນັ້ນມື້ນີ້ ເຮັດໃຫ້ເຮົາມີຄວາມຫວັງຢູ່ ວ່າມຶງຢືມໄປກະເພື່ອເຮົາ ເຮົາກະເພື່ອໃຫ້ຢືມກະເພື່ອມິດຕະພາບດີໆ ບາງທີເປັນພີ່ນ້ອງກັນເນາະ ມິດຕະພາບດີໆ ແຕ່ວ່າມັນກະບໍ່ແມ່ນແນວນັ້ນນະ ມັນກະບໍ່ແມ່ນແນວນັ້ນ ມັນບໍ່ແມ່ນທີ່ເຮົາຄິດນະ. ແຕ່ວ່າບັດຕານີ້ນະ ເຂົາເອົາໄປບັດຕານີ້ ໂອ້ ເຫຼືອໃຈຫຼາຍບັດຕານີ້ ອີ່ຫຍັງມັນບໍ່ຕອບບໍ່ກ່າວເລີຍວ່າ ເວລາເຮົາທັກໄປຫາ ມື້ໃດຊິໄດ້ ຊິໃຫ້ແດ່ຈັກໜ້ອຍກໍໄດ້ ພໍໄດ້ໃຊ້ໄດ້ສອຍ ຊື້ຜົງຊູລົດແປ້ງນົວວ່າ. ບັດຕານີ້ມີຊີຣີເດ້ພີ່ນ້ອງເອີຍ ກໍເລີຍແບບຄືຊິບໍ່ຊົງແລ້ວແຫຼະ ບັດຕານີ້ກໍເລີຍຢາກອະທິບາຍໃຫ້ພີ່ນ້ອງໄດ້ຟັງ ເຕືອນໄພກັນແດ່ເນາະ. ບາງທີເລື່ອງແບບນີ້ ບາງຄົນເພິ່ນເຂົ້າມາເຫັນແລ້ວ ແມ່ນຄວາມບ່າວກ້ອງເວົ້າບໍ່ຈັກເນາະ. ຍ້ອນເຮົາສະຫຼາດໃຈ ຍ້ອນເຮົາເຊື່ອໃຈ ຍ້ອນເຮົາວາງໃຈວ່າ ນີ້ມັນຄືພີ່ນ້ອງ ພີ່ນ້ອງມັນເຮັດກັບເຮົາແບບນີ້ ພີ່ນ້ອງຊິເປັນພີ່ນ້ອງຢູ່ບໍ່ເນາະ? ຖ້າວ່າແບບນີ້ມັນຕ້ອງຕັດຂາດແດ່ຈັກໜ້ອຍເນາະ ຕັດອອກໂລດເນາະ. ຍັງອີກພີ່ນ້ອງຫຼາຍຄົນເນາະ ທີ່ເຂົາຍັງໃຫ້ກຳລັງໃຈເຮົາ ເຊື່ອອົກເຊື່ອໃຈເຮົາ ແລ້ວກະເວລາເຈັບໄຂ້ໄດ້ປ່ວຍ ເຂົາຊ່ອຍເຮົາໄດ້ເນາະ ຍັງມີອີກຫຼາຍຄົນເນາະ. ຖ້າວ່າຄົນແບບນີ້ນະ ບໍ່ຕ້ອງເປັນພີ່ນ້ອງກັນດີກວ່າ ພີ່ນ້ອງຄົງຊິໂອເຄເນາະ ແບບນີ້ ເລື່ອງແບບນີ້ເນາະ. ແຕ່ວ່າບ່າວກ້ອງກໍບໍ່ຢາກເອົາມາເວົ້າປານໃດດອກ ເລື່ອງອັນແນວນີ້ ແຕ່ວ່າຢາກເຕືອນກັນຊື່ໆເນາະ ຢາກເຕືອນກັນອີ່ຫຼີເລື່ອງລາວແບບນີ້ ດຽວຊິຕົກເປັນເຫຍື່ອຄືບ່າວກ້ອງເນາະ. ໂອເຄພີ່ນ້ອງ ຂອບໃຈຫຼາຍໆທີ່ໃຫ້ການຕິດຕາມຮັບຊົມເນາະ ທຸກເລື່ອງລາວ ທຸກຄລິບເນາະ. ຂອບໃຈພໍ່ໆແມ່ໆທຸກຄົນ ທັງຝັ່ງໄທຝັ່ງລາວ ທີ່ຢູ່ຕ່າງປະເທດນຳກໍດີເນາະ ພີ່ນ້ອງເນາະ. ໂອເຄພີ່ນ້ອງເອີຍ.